ଗୁଟେ ପିଲା ଅଛେ ଭାଇ ମନ। 100 ଟଙ୍କା ଦେବୁ ବୋଲେ ଜୀବନ ସାରା ଖାଇବୁ। କାଁ ବୋଲଛୁ? 100 ଟଙ୍କାରେ ଜୀବନ ସାରା? 100 ଟଙ୍କା ଥି ଜିନ୍ଦଗି ସାରା ଖାଇବୁ। 100ରେ ଜିନ୍ଦଗି ସାରା? ଏ ଶୁନ୍ ତ, 100 ଟଙ୍କାରେ ଜୀବନ ସାରା ହେଲେ ବୁଝୁଛୁ? ଆମେ ତ ଏନ୍ତେ ହିଁ ଭୁକେ ମରୁଛୁ। ତୁଇ 50 ଦେ, ମୁଇଁ 50 ଦଉଛେଁ, ଏନ୍ତା ଦେଖୁଁ କେନ୍ତା କାଣା ହଉଛେ 100 ଟଙ୍କାରେ। ହଁ। ଜୀବନ ସାରା ଦେ। ଯେ ଶୁନ୍ ତ, ହଁ। ମୁଇଁ ତ 100 ଟଙ୍କା ଧରିଛେଁ। ହଁ। ତୁଇ, ମୁଇଁ ଦେଇ ଦଉଛେଁ, ମତେ ତୁଇ ଦେବୁ ନ 50 ଟଙ୍କା ପଛେ କାଁ, ହେଁ? ହଁ, ହଁ, ଦେ, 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 ଦେ। ଆରେ ଦେବୁ ମତେ କାଁ? ଆ ଦେ, 100 ଟଙ୍କା ନେ। ଆସ, ଯେନ୍ କାଁ ବ୍ୟବସ୍ଥା ଏନ୍ କହୁଥିଲୁ, ହେଟା ବତା। ଆରେ ୟାର, ମୋର୍ ପିଲା ଟେନସନ୍ ନେ ନେ। ଧର୍, ପିଲେଟ୍। କାଣା ଇଟା? 100 ଟଙ୍କାର ପିଲେଟ୍। ଇ ପିଲେଟ୍ ଥି ତୁଇ, ଷ୍ଟିଲ୍ ପିଲେଟ୍ ଥି ତୁଇ ସକାଲେ ବି ଖାଇ ପାରବୁ, 12 ବଜେ ଖାଇ ପାରବୁ, ବେଲବୁଡ଼ା ବି ଖାଇ ପାରବୁ, ରାତି ଡିନର ବି କରି ପାରବୁ, ତାରପରେ ଆର୍ ଦିନ ସକାଲେ ନାସ୍ତା ବି କରି ପାରବୁ। ଆର୍ ଦରକାର ପଡ଼ଲେ ଢେନ୍ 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 ବଜେଇ ବି ପାରବୁ। ବୁଝିଲୁ? ମୋରଟା ତ ହେଇଗଲା ଭାଇ।